တနင်္လာနေ့နဲ့ဒီပတ်ပြသူတာဂိရဏယာရီတာဂိရီတက်ပြသူဘလုခံရတယ်တော်ခါနေတက်ပြဘခါသူလည်းပြောပြောကောတာဂိရီချေဘခါလည်းပြောကောနေဘပွေတာဂါရီကွယ်ဝဲတာလေကဲဝဲအီရဒီမော်နော်ကဲဝဲတာအီရဒီတာကွယ်အကွယ်ဝဲလေတကွယ်ဝဲတာလေမေတာပက်တီနော်ဖာရီတကွယ်ယောနေမကွာလာဖော်လာနေကွယ်ဝဲရလဲဒီဖာဝီလီမော်နော်ကွယ်ရလဲအဲ့ကွယ်လေအနာစီစီပါချမကွယ်လေတာဂိတာကလောဖခိုးတာပက်တီနော်ဖာနော်တော်လေတာကွယ်ဖခိုးနေဝတဲဘခါလေယိုနာကနေခဲနေအဝဲယိုလောက်ကြလေကော်ဒီပလိုမန့်ဘောနော်လေတီယာကောကအာဝဲတာကိုတိုတီယာကောကဝပမ္ပဒါသိနဖာနေတော့ထီလာတာတပြောလေတက်ဘောခါလေယိုတဲ့အဝဲတာယိုတပြောတာဂိကောကဲတာလေဖဲပူကွေတောက်ခိတောင်းနေဘကတီပါလေယိုတဲ့ပြောနေတာဂိကောကဲတာတယ်လေပတ်လက်ပူနေပြောခါဝဲတာယိုပါမှာဖွညာသိတဲ့ဖာနေတော့ဝမှာဖွညာသိတဲ့ဖာနေတော့ပြောတဲ့ဝဲတာလေလေဝဲတာလေအာယိုကဖွညာသိတဲ့ဖာလေဝဲတာလေပြောပတ်လက်ပူတော့ပြောခါဝဲတာတော့ယိုနေတီမော်တော့တီတကမေတကခီကဘတ်တို့ပဲနေတော့ဖောက်ဝဲတာကဘောကလူတပြေမော်ဝင်တော့တာဂိဝင်နေအဲ့တော့ဘွားရှယ်ဝဲတာအကာဒမီရတဲ့ဘခါတယ်လောဝါတာဂိမော်ပဲဝါတာဂိဝါတာဂိနာဂိနေဝါနေနာဝဲလေ6လာတာနေတာလောနေဖလာလေချရလေမေအောင်ဆော်လေကြည်မဲပါနေဖလာတာလောတဲ့ဖာနေဝဲတာလေယိုကော့ယိုဝဲတာလေကော့ပြော်ပါရခုနေတော့ဝါရနေဖလာလေယိုကော့နေဖလာလေယိုဝါရနေ6လာတာလောနေတလဝီကျရနေအခုနေတော့တာဂေကောနောအိုမော်အဲ့တော့တဲတကောဝဲတာမင်းလောနေဝါရနေအာဖလာဒီလောက်ဝါနေမာဒီတမှုတာဘော်ဒီမှာခုနေတော့တနည်းတနည်းနော်ဖော်ဝဲတာကတိမှုပေါ်နေနေဝဲတာလေလာဒေါ်တူဒေါ်ထမော်နော်လောပချရလေဘာဟုတ်ပါတယ်မော်နော်အခုနေတာဂိတာကလိုရွယ်ဝဲဒေါ်တူလာတော့ဂျိုဝါနေတန်ပါဂျိုကိုမခါလေအဝရကော်ပြတာဂိတာဖဲအပူကွေတောက်ကတောင်းနေပကတိပါလေအဝရဂျိုရပြကော်တရူရပြရသေးတဲ့ဖာနေလေမာနဲ့ MOU မာ OMU MOU ဖြစ်ရင်တော့လေဒူရဝရ MOU ခမောနေဟောရဝရလေကမာတကောရလေဘခလက်သုတ်တပိတာဘောနေခိမကမာတကောရတရူမနောအဝဲနေတော့ပတိညာလေပျော်နေဝဲဒေါ်တင်ရတယ်တရူမနောအဝဲနေတာကွေးနေပခုပကောတော့အဝဲနေတာကွေးနေပတဲမှာလည်းခက်ခဲနေအပလပျော်နေဟိဝဲဟိအားတော့ဝဲတရူတက်ခွေရရခုနေတရူအပိတရူဟာတို့တော့ဟိစိကောတက်ခွေတက်ရလည်းကတော့တဲဝဲတာပျော်မနောကမောကတူမကျော်မကျော်လေတီယာကောကကမောကွယ်ဝဲဖေးမနောကွယ်ဖေးနေကွယ်ဝဲကတော့တီရီတီတန်နီရီတမ်ယကမောနေအဲ့တော့တင်းနေပျော်နေဟိဝဲတာတရူလေကမောတရူမှုကလိုပဲကွာလေဟိုလေကော့ပြော်ဝဲတဲ့ဖားလေတရူကြာခီမူတာဝဲတာမိငယ်မာတကောတပြော်မိငယ်မောတော့လေတာကေဝင်ခေါ်လာအော်တာဝဲတာခေါ်ရလေတရူကောတာတရူကတာလေအဝဲမှာကြော်ကတာဝဲတာပျော်ဟောတော်နေဘခါလေတီရူကော့သဲမိငယ်လေဒီပလိုမက်တီယာကော့ကတာချော့ချော့မှာကြော်မိငယ်အဝဲနေခါခါလေအတော့ဝါလာဒူဝဲတာပျော်သေးတဲ့ဖာနာကေတဲ့တော့တရူဝါတွေနဲ့ခမကဝိခေတော့ဝဲမြင့်ကြီးအတခခမောခမနဲ့တရူဝါတွေခမအလဲကြီးဖို့လားမရတာလားပုကွင့်ရတာလားဘာကခမရတာလား ICC ခမ ICC နေတော်တော်လေးလားဘာကထူရလီဘာဖော့လီဘာဖော့လည်းမြော်လဲဟိုညာနေမြင့်ကြီးမောနာကတိမြေတမြော်ကြီးမမေ့လား ICC တာကေခန်နေရတယ်တို့လည်းပျော်ကောပါဟောလည်းပျော်တယ်ဘယ်ကေဝဲတာ ICC ကရဖို့ပါတော့ ICC နဲ့အပလီပလာတော့နော်မြင့်အခုနကလေဖောက်ပြရောင်းနေကြေတော့နောက်ဘောပါမှာတက္ကဘာစနာကိနေတလေအကေတဲ့ကောလပြရောင်းနေလောချရလေဝါခေါ်လကောမွန်းနူတဲ့ဖာနေ6တနည်းမခေရလေပြရလေမှုကလောပဲကွာမင်းရပါတာဘတ်တို့မဘတ်တို့ပြရောင်းတော့နိုင်ကားတွေကခေါ်လတရူမင်းလည်းလော့ကီပွဲပွဲတန်နေဟာတွေလည်းပြရောင်းနေတိုင်းကောရုံနာမီလေပါဝင်တိုင်းနေရှက်လာတာအခုနေတော့တနည်းရောင်းနေရဲ့တော့တရားတော့တာဂက်ခါလေအဲ့တော့ခေါ်နေတော့ခါနေအခုနေယူနေတပါယူအခုနေတော့ကပြတဲ့ဟခုပါတပေဟခုပါတပေနေသူကတိပဲဖြစ်နော်ဟခုပါတပေဟခုပါတပေနေသူကတိဝဒတို့ရကျသူကတိဝဒဟခုပါတပေနေသူကတိဝဒဤဝနေအဝဲနေတောက်ကွာကွာဒီတစ်ပတ်နေဝတယ်လဝနေဝဆူတရုနေသူဝဒဝဟောနေဝဲမှာလျာတလောင်းနောက်ကနေတရုတယ်တော်နော်ကျညဝါနောလေနေတဲဝီလေဝါနောလေနေဝါအလေမြန်ဝါအလေခေါပလိုလေဝါနေခေါပလိုတရူခေါလိုပုကွနေယိုတော့တဲ့ဖာနေကွဲမှုလာဝဲဝါ
ikhla no wan hela du la du phlawe yo do do ti da ko la kha ti kha ne na na ku lo la da la le khi ge ya ya la wa na thwe ra we yo do la no wan ne cho la da la do ta le wa ha ne taru su wa le taru ko ma le ra a ta lo ta kle taru ko ma le ra wa da a ta a pe la ta so ta ko ma ra ba ti ba ke ne taru ne hela wa du da le le ko ko ne hela ta da le kho ta phra ne taru hela o do le ta lo ko ra le မော်တော်အဖေနဲ့ဟိုတစ်ခါတန်လောတစ်ခါဖြစ်နေအဝဲနဲ့တူဟဲ့လောဦးတော့ဗမေကွာတော့လေအဖေတို့ဘလူတောင်းရမှာတူနဲ့လောတူဝရတူလရနကချလနေတူဟဲ့လောအဝဲနဲ့တူနဲ့လောဝဲဘလူတောင်းလာတော့တူနဲ့ရှော့လောပွာလာအခုနေယူနေတန်ပါယူဦးဝဲတို့မှာလေခါချူညာနဲ့တန်လောတဲ့တစ်ဖက်ကကြေတော့ဝဲတူခက်လောလာနေအဝဲနဲ့ယူယူနေတန်ပါယူဦးမော်နော်ဟိုနေတလဲတူဝါရင်းနေအဝဲပွဲရပရနဲ့ဝဟီဝဲကြတာလဲတကလဝါဟာပရညာနဲ့ကလဝါညာနဲ့လေလာချောမှုကလဝဲကွာလေချောမှုကလဝဲကွာလာကနာဝဲជីတာကြီးရလာတောက်တာကြလာဝဲတက်ဝဲညာနဲ့နိုင်ကခဲရုပ်ပါတူပါတူနာတူတော်လောပါနိုင်ကနေတရူလဲဟဲလောအိုဝဲရလေတရူလဲဟဲလောအိုဝဲရလေပတဲ့လေတာလာသေးတဖိုင်နေအရောစွကိုကိုချူညာတော့နိသချီနေတာလာသေးဖိုင်နေဘာရဲ့တရူလဲလဲလောဟောလေတရူမဲအဝဲရတရူခဲလောအိုဘဲစွကိုကိုကထပ်ပေါ်နေမှာတော့ဘာကညောတော့ပြောဘလာဒီပိုသေးတဖာလေခိတော့ကေရာဝဒကေရာဝဘီဂျီအာပါကေကေမလာလာဘောလာလာဝနီတော့ဘောလေခုတ်စပ်ပြန်နေကြလာလောချောချောနေကိုလောဘောမနဲ့တရူဝဲတယ်မြဲလောအာရနေဝဲနေခါချူရနေအာရကွက်ကွက်လောအဝိဒါတို့ရတာလောကေကေနေရတာလောတန်လောလောဝဲတရူဝဲဝါဟဲလောဝဲရလဘူတတဲ့ယူကောပဲပဲနေဝါလဘူတတဲ့ယူကောပဲပဲနေကေကေပဲကားလို့ဒီအဲ့တို့တန်လောတခိုင်းနေအေးဖေဖေနေအဝဲနဲ့တရူအဝဲတော့ဝိုင်လောက်လိုက်လောက်ခုတဲ့တရူလားတရူဖေတော်တူလားတော်ဥပြတဲ့သုတတာကတော့ဘာလဲတရူဖို့လဲဥဖေနိခိချီတရှိရလားသူဖဖို့နေမှာလားတော့ကေတော့ဝါစအခုနဲ့ဝါနဲ့သုကားတော့လက်တကြီးဝင်နေဝါခေါမလဲကေတော့ဝါစကေတော့လားကေတော့ဝါစလောက်တဲ့တရူရတဲ့ဆွမ်းနေတော့ပါရဲ့အခုနဲ့ရပပြသေးလို့ဘာကလဲတရူထီဘကော့ဖို့တရူဒုတာတူဝဲနေဒီမဒုတာတူလုံးမချင်းမှုပါပါတရူမာရကဲတရူမာရကဲကဲနေမာရလဲတော်ပါလာနိခိကရတကရပတော်လားဟုတ်နေကပြသေးလေခက်ခဲနဲ့တရုံနဲ့ထိပကဖို့နဲ့ဩဝဒါဩဝဒါတကထိုးလွိကရာစီခွိကွယ်အဂါရရပဒနာလပါမနော်တကထိုးခမောကသကလပလက်ရနေဝဒနာလပါဘနာပဲတကထိုးကွိတကထိုးလွိကရာတကထိုးလွိကရာတချီခွိကွယ်မနော်အခက်ခဲနဲ့တလူတရုံနဲ့လာပုကွနမှာဝမ်ချာပေါ်လစီခမောလက်တရုံကောက်ဘူးနေခဲ့ပါနော်ကိဩဝဒါတကထိုးလွိကရာတချီခွိကွယ်တော့ခခဲနေယူနေဝဲတရုံနေမာရကဝဲ two child policy ဒါလည်း two child policy ကနေဒီတော့လည်းတရုံနေကစော်ရတာပွာအပွာနေအာရဝရတကနေဒီမီလကိုလည်းတရုံကောက်ပါကဟာအိုလည်းထီကောက်ကကဒုကစုရဝရအာတလော်တာကလဲမှုကလိုဝဲကွာကကမာကလူကလူလာအခုနေခေါပလိုလမြကဲကဝဲ one child two child policy ကိုနေတရုံဝတီဘကော့ဖို့နေကိုဝဲတာခီကထိုးမြာခီကထိုးခေါ်ကရာ30ခေါ်ကွယ်မော်ခီကထိုးခေါ်ကရာ30ခေါ်ကွယ်ဝင်ခဲလက်ကြောပလော်တယ်ဘာဆက်နာကင်းနေဒါလည်းဘာသိညာတခါဟောနေတရူဝတီဘကော့ဖိုလာအိုဝဒာတကထိုးလွိကရာတကထိုးလွိကရာရှိခွိကွယ်ကောဒါတရူကောက်ဘူးနာဂမီအာရကတော့တကထိုးလွိကတကထိုးလွိကရာရှိခွိကွယ်နေခါအိုလေတီကောက်ကဝင်ကရှော်လော်တီကောက်ကလာကဆလာလေအာဖရိကာမြေကြီးလေဒီကော်ဘီဘီလေမင်းနူလာမာကော်ရတော်လည်းငါကဆလာဝဒပွားပုတ်ကွေလာအခုနေကြတော့ခရဖက်တို့ရတော့လာဝင်လာဝင်ခဲနေပွားတနနတေဝရလည်းတရူတီဘကောက်ဘအာနေဒီလာဝတီဘကောက်ဘလီမှာပြန်နေအခုနေအခုနေကြတာတရူနဲ့ဟဲဘလော့ကတမိဟဲတမိတဲ့ဟဲလာတရူမာတဲ့ခါတမိလည်းဟဲထဲအသတိတကတကလာဟဲဘလော့ကနဲ့ဟဲခုတဟိဖိုကောပိုဟဲခုတအဖိုအမဟဲခုတဒွဆွေဒါမျိုးလာနေနေအိုပင်လာနေထဖို့နေမာလာဝဟိုမာရနော်ဘီဘူးချက်သာပါတယ်ဝရလား over man over well population over take a population ကလောပါတယ်ဝရခမဟဲလာလားခမလုံးပါနော်ကြီးအားကုန်နေတော့နလူဘဝရပါနော်ကြီးလက်ကြတဲ့ဖိုင်နေမှာအခုရင်တော့ဘွာဘွာနော်ကြီးမအားတော့တော့ဝရတူထိုးလူကြီးရစီခွေကွဲ့နေတမိလာအိုလည်းသူတို့ကောက်ပေါ်ပါတယ်ဖိုင်နေသူတို့တေးခါလည်းကပတ်ဟာအိုလည်းတီယာကောက်ကဝင်နေမှာနော်အဝင်းနေအခုနဲ့အမေရိကန်နာကနေယူတဲ့နာကောက်တာချာရာဘက်ကသူတို့တာခဲ့ခိုင်းနေအခုနဲ့ဘကနာဘလည်းဖူဖူတော်နဲ့ထရနေမထော်နေမထော်နေပါလက်ဖော့ဖော့ဆော်ရချိုကတက်လာနေတော့ပါမှာ
တို့နဲ့ပါဝဲတော့နဲ့ထားတဲ့ post server လောက်တိလာတို့တွေတော့တို့လက်လီလဲတော့ပါမြင်နေတာနဲ့ okay တော့နဲ့တို့နဲ့ post server မှာ data တော့ဥမာတဲ့ကနခုနေတော့ဒီကွာကြတာကတော့ခုဝလက်ကတပြေတော့အော်နဲ့တပါယိုလောတပါယိုတို့လောတိလာမနေ့ခါဒီလဲနေခီယာခုနေကျတော့စကောကုန်းနေတို့မဲလောဝဲတာကတော့ကွဲနေတဲ့နာအဝဲနဲ့ over power ပါကညာလေးအတို့မဲလောဥဒတဲ့တကလောရလည်းနဲ့ over well ပတဲလာ overwhelming လေးလောက်ပါကညာပေါ်ကနေပါကညာဖွင့်နေအပနောက်ကြာနေကြီးပါကညာကပြောင်းနေတယ်အပနောက်ကြာနေကြီးတို့လေအဝဲနမကလည်းကော်လကော်လ population control နေပကလည်းတပါ40ကဝဲအဝဲဒါဟင်းဒီဘကောင်းနာကြီးနေမိတလာရဲတို့လိုက်ကျတော့စကောကုန်းနေတို့မဲဥကတကလောအတို့ခုသပ်လောတို့မဲလောဥကတကလောမြန်အတို့လော်ရလဲချောလာတို့မဲလောက်တကလောလက်တီကီတို့မဲလောက်တကလောလော်ရလဲရနော့ကူရတို့မဲလောက်တကလောနေအဝဲနေတို့တီဘကောက်ဖွင့်နေတော့တကလောခီကလောသကလောလူကလောယက်ကလောလင်းတရာတို့တီဘကောက်ဖွင့်နေကယက်ကလောလင်းမြန်မြန်ဩကကယက်ကလောတော့ထူးညကောက်တာနိခီရှိတော့နေနတလောပနဲ့ကြောက်တို့ကြောက်ဝင်နေတီဘကောက်ဖို့ဟဲထောက်လာတော့ကထောက်ဖို့နိမာကနိလော်တာတော့ပါကညောယက်ကနိလော်တာတော့ယိုယက်ကနိလော်တာတော့ပျော်ရည်လာနေအဖိုးရနေကကြရတို့လောမင်းလောနေတို့ဝါရင်းနေအခက်ခဲနေတလောလေလေတော်တော်နဲ့သို့လို့သူကြောက်လာတာအဝခင်းနေတာခွေတရဟိုနေရနာပရနာပလေဆွေကကိုနေကသို့လို့သူသူကြောက်ပါဝေးချုပ်အဝနေလေတော်တော်နဲ့ဝပြောအဝတလဲသူမှာဝနေအတို့ရတာလဲတလောရတာလဲရနေဟိုရသူကသို့လို့သူကြောက်သူကြိုးလောဝါတလောသူကြောက်သူကြိုးမှာတော့အခုနေတော့လက်ခချူညာနေဝနေကဘာခေါ်ကွာရကိုနေတဲဝါကညာပေါ်ပေမင်းလောက်ကချီတမီကောတမီပါလေကောနှုတ်လာသူတော့ပြတော့သူနဲ့ဝေးလာအတလောချောလို့ပါမမေရတာလည်းပဲဟာလူတဲဖော်ဒရာဒီမိုကရေစီရတာ ਨੇ တာတုနေတို့အကဲသားကောင်းနေဖတ်ကောင်းရမှာတာတုနေဟုတ်လဲချီတပြေကောတပြေအိုင်တမင်တလာညောပါဖတ်ကောင်းရလားပတ်စနာကင်းနေချီတပြေကောတပြေနေနော်အော်တော့ဒီဝဲကလဲလက်တီကကောင်းအကမကျင်တာကတေဖို့မော်ဝင်နေလေဖော်သက်စာနေတေဖို့မမေရတာတက်တိုဖော်ဒရာဒီမိုစီရနေဥရာတီလကောဘူတတူတရာဥရာတီလကောဘူတအီလောဝါလာတာလာမင်းကကမထဲမှာကျင်တာအခုတီလဝါထဲမှာကျင်တာပါတော့တော့ဝိုင်းလောမှာကျင်တယ်သိပါတော့နဂိနေပါတော့ပါမြာငါပွေးရစုဝဲနမပွေးပွေးပလာမြာငါမာရမီမီနမပမာဟုမပလာလေလေကိုနေနဂိနေပါတော့ပါငါကူငါမမုကလဝဲကွာတကခါတယ်နမလေခေလေပြောဝော်လောပြောမင်းတူလနာမှာတယ်သိပါခမနေနောတလန်မစ်စွေဒတ်တိုဖဒရမီဒီမိုစီမင်းနိုးနကော်ပီယာပူတော့ပြောပတော့နေမင်းနာပတော့လောပြောပတော့နေကဲဝဲစုပတော့အကဲဟဲလက်စုအခဲမနေလဲကဲနပတော့လောဟုတ်နေအဝရအဝဲနေနတာကေကွာဝဲနေအခုနေနောတယ်လီကော့ပီယံပရဂါရကလည်းမပဝရနေပြီတော့မြန်နေပြီတော့ဘောဖေကြီးပရဂါရကလည်းမပရနေပြီတော့ဘာလဲတူနေကေဝရဘွာလာဥဒတဆူဒါကမောလာအာအောဂေရေနေကေဝရတူလေဥဒတဆူဒါကမောတီယာကော့ကမင်းလက်ပြေပြေနေအပါလက်တီလာတာနေပြီတော့အဲ့ဒါလက်တီသာဘွာကပါဟောနေအဲ့ဒါတီသာရကြတာအန်ယူဂျီရနေမလားမတယ်တီရပါဘွာလက်လက်တီလာအန်ယူဂျီနော်ဝရအန်ဂျီကိုကြာတူနေလောဘွာလက်ကလက်တီလာတာအန်ယူဂျီပါဟောနေတခါလည်းဘာနာပေါ့နိုင်ရုံနဲ့တလက်တရုံမှာပဲခဲရုံနဲ့ကေတားကေကောလက်ခချူကြပါမြတ်တပတ်ကျော်ကနေကေတားကေကောဝင်မောလာဒီလက်ပါရကအမေရောဗိဒါတို့ရတာလေတမေရောတက်ချာရတယ်တဲကူဘလိုက်ကျတော့လက်ဒီခေပြတက်လို့နဲ့တူလော်ဝဲတာဂျိုကနေဟဲ့လော်လော်တော့တော့ဝဲလာလော်လာကေရောလက်သူကနအဝနဲ့ခချူညာနဲ့ဂျိုနဲ့ဂျိုကနေတမေဂျိုပါလားအမကမတာသူရသောပါရလက်ခြားတမတာဘောဩလက်တူဩလက်ယူကောဆက်နေဂျိုမှာသီရောတော့ဝဲလာလေခက်ခက်နဲ့ဝဲလာကောတဲ့တူကောတဲ့မတာဒီမတာဒီမတာဒီနဲ့အဝနဲ့ခချူညာနဲ့တပါဂျိုလောတလက်ကြီးနေတလက်ကြီးနေတဲ့နာ money is the power လား money is the power gun is the power come on ကြီးမျိုးကြီးနေ clone မျိုးလားနေတခိခန်ပါဖို့လာတယ်လားနေ come on တဆူတော့မခိခန်နေနပါဖို့တာနေဖာချို့လေမရ come on gun is the power တလက် clone တာမိတာဆူတော့မခါ money is the power ကြီးနေတာဆူတော့မခါသေခါခါတော့ population number is the power နတီဘောကောဖို့နောက်နောက်တော့မင်းတဆောတာကမောအခုနေတသက်ခါနေမပဖို့လာနေဝင်နေနေတော့တနေ့လောပါပြင်ညာခမောနေတရူရနေမဟဲလာလာနေတဆုကွယ်နေပါတူလာလက်ကိနေခုကလေးပဲပါလာတော့တယ်လာတာကြည်ရတော့အိုးရေမြန်လာတာအတီဘောကောဖို့ရမင်းအာယူလာနေတသက်ခါမပဖို့တာဝင်နေဘာကညာကဘာလက်ကဲတရူဘလက်ကောကတာကိပါနေဝင်လာတီတက်ကတယ်တမင်းလေရတော့တဲချပါဝင်တဲလည်းမိတတော်ပါဖို့မောနော်လဲကောတွေဘတ်ခွာကွာဒီလောပါโอเพ่นตัวเรื่องเนี่ยมันก็แรกเลยว่าจะเลยก็มาว่าจะเลยอันนี้นี่ว่าคนนี้ตาเล็กแค่เช็คตอกแค่นี้เด้นะตาดูตาโกเช็คตอกล่ะพอเราก็เลยทอดเล่นที่ปูรีล้วนนี่เด้นะ
ว่าเราบอกหินหินเละเละหรอว่าท่อเล่นหินปูดีแล้วนี่ได้นะก็ทุลอเต้ก่อนเนี่ยติยอหรอวันนี้ตั้งกองกันแกมีอ่ะปานนอเต้ว่าเออเฮ้วิลกี้ละในบ้านชั่วโมงเลยกี่วันนี้ตารุเนี่ยเรียกเลยบ้านเจอว่าวิลี่เก็บยากันนี่ตู้เราเลยที่ต่อเอาไว้ในบ้านชั่วโมงเลยกี่วันนี้ก่อนเอาไว้เนี่ยตารุเนี่ยตารุที่พวกก็บอกอาร์มีเอาไว้คอมมอนเนี่ยที่พวกก็นอกรีเวนี่โอ้แล้วก็จากก็บอกมาอาร์บอกว่าจะสานี่แล้วก็บ้าโอ้แล้วว่าที่ก็บอกก็หรอปาร์ตี้พันเนี่ยกี่วันเดียวจะเรียนมีไม่เลือกว่ามาเออมาหนาวามีไม่เลือกว่ามาตีมาเจ้าวันนี้อากี่เลยวะเอาวันนี้มีตาตะกี้ขาเลยบ้าบลอต่างวันนี้อาทิตย์พวกก็โบขมาตุกอากกล้วยอากกล้วยตุกทอลุยกิยาจะชีคุยกับกล้วยนี่แล้วก็บ้าเลยก็จากอบมาอาทอกดอกไว้อากกล้วยตุกทอลุยกิยาจะชีคุยกับกล้วยนี่แล้วก็บ้าหาอุลวัติวากอวันเนาะวันนี้ดีไซน์วันนี้ขมาเนี่ยเอาวันนี้ number ได้แล้ว population นี่ population overwhelming นี่วันนี้ลอปีดออกมาอากูนี่ยาต่ออเมริกานั้นปลีดร้ายอย่างเลยแต่นี่เนี่ยก็คือว่าเรฟิวจีเนี่ยกว่าได้นอกนอกด้วยอันนี้คีชีมาฮีวาเจเนี่ยอันนี้ลุยชีมาฮีอาราวาเจอคอมบอกเฮลเลนฮิปุเนี่ยเนี่ยยูหลอมีเนมาเหรอเนี่ยบ้าฮีอาราวาเจเนี่ยนะอคอมบอกเนี่ยมีตาอัตตาเนี่ยนอเรนเฮาบ่มีกาลอเนี่ยบ่โอเคหรอเนี่ยโอเคโอ้ถึงแล้วนะครับพอมีหลอเบมาเหรอโอเคนอเรนจะบลอดอกบ้าเลยเขาบอกว่าฮีตู้หลอได้เรฟิวจีอยู่ก่อนอเมริกันเนี่ยตู้หลอไว้ยันเนี่ยแต่ไม่ตู้หลอได้เลยออดบัตเตอร์เลยพอแท้ผายเนี่ยมาแบบมาประมาณนี้อะดูอย่าพี่ได้ดูอย่าเราบอกย่าพูดเนี่ยเฮ้ยโอ้เนี่ยก็บ้ามีแล้วนี่เตอร์ชิลุยชีมาดอดูแล้วนี่เตอร์ชิลุยชีแล้วเนี่ยอะดูชุนยาดอนี่ลุยชีดอเนี่ยชุนยานี่ลุยชีดอกว่าเฮ้ยเรฟิจีกว่าบ้าก็บ้าแค่ดีดอกว่าเรื่อยถวยลิได้รับตัวแล้วชั่วโมงนึงไม่ได้ถวยอันนั้นไม่เอาบุญอะไรเนี่ยนัดเคลื่อนหรอกเมียอะคนเนี่ยพอดูภาษาทั่วด้วยกับอเมริกาเรื่องอะไรเนี่ยอะตาชั่วโมงชั่วมาดก็ดีดอกอเมริกาอาตาลุลาทุตุนูเนี่ยอาร์กิเลกเลกดีดอกอเมริกาอะคอมมอนเนี่ยอเมริกาอ๋อจูโรว่าได้นี่เลยดูแล้วอยู่เลยไม่เนี่ยเล่นเลยดิบลอมาหรอโอเคย่ออยู่เลยว่าดูดูเล่นเลยดิว่าดูเกล้าว่ายืดใบสุ่ยทีเลยดิคนเนาะไม่บ้าฮีอาร์กีด้าก็ว่าจะสู้ดอย่างนี้เอาวันนี้ตั้มมาเราหน่อยหน่อยด่วนว่ามาอย่างนี้แต่ไม่เลยฮีมาที่ยานไม่บ้ามาเนาะเอาวันนี้แค่แค่วันนี้เอาวันนี้ตัวรู้ว่ามาเดมิโอยินะตัวรู้ที่บอกก็บอกว่าดิฮีอาร์ว่าหน่อยว่าวัดตีอาร์ว่าเราหัดเชื่อแล้วว่าตาเราดักเลยเอาวัดตาวัดตาได้ดักเลยเดมิโออันนี้อเมริกาดูวัดตีอาร์ว่าคนอเมริกานี่เนี่ยนะคนละว่าเนี่ยอดีตที่พวกดอดูดอเธอหากว่าเลยทุยหากว่าดีกว่าพอเลยทุยเลยตามีเหรอก็อเมริกาดอดูดอเธอเลยกันเอาคนเนี่ยที่พวกก็บอกเราจะเอาเนี่ยว่าบ้าอาระวะยันเนี่ยไม่มีตัวรู้ว่าดูจานเนี่ยจะมีป่ะตีอาร์เท่าเราเนี่ยก็บ้าเชื่อเลยว่าที่อาก็เอาเนี่ยข่าวมาเนาะไอ้เราเตรียมยาตัวคนเนี่ยแต่บ้าโย่เราบอกอย่างนั้นบ้าเชื่อดูไม่มาว่าได้ก็เลยเลยอะดูชุนยานอันนี้ลุชิยาชีดูชั่วโมงตลอดป่าเดี๋ยวตลอดเลยเจอได้ป่าเดี๋ยวป่าเจอก็โก้ก็เทตรูแล้วมาคนนี้ลิงยาคันนี่อยู่ชั่วโมงละเอออันนี้ไปกี่กอลละไปเลยกอลละไปกี่กอลละก็ตุเลบุรุวัดเตียเลยไปหยอกล้อเลยเลยขาชุนยาเรานี่ตอนชิลุชีนี่ป่าเจอที่ไปเลยชุกก็ตุเลบุรุวัดเตียท่าเจตรูก็เนี่ยเสียยี่ลำมาวันนี้ป่าเจอว่าเตียท่าเจตรูกล้อลำมาวันนี้แก้วตาตีลำมาวันนี้เมื่อไรตรูเนี่ยที่พวกก็มีอาลอเนี่ยเหนื่อยว่าคุณก็ตรูกล้อลำมีอ่ะวันนี้อันเดียวนี่ไม่เลยอ่ะตอนนี้สุดก็โกมินเลยตอนนี้โคตรเพลินตลอดเลยตรูตลอดเนี่ยกวยเราเดือดรูกรอบเดือดรูกรอบเราเขาล่ะเดือดรูกรอบพี่ยอกรอบเนี่ยวางยอกรอบดูโต้ปะวางยอกรอบดูปูกรอบจอกรอบเดือดที่แบบมาบ้านน้องจู่แบบแกวางยอกรอบวางยอกรอบแบบกรอบเนี่ยไม่กวยเดือดได้เลยบักขาเลต้ากวยกรอบเนี่ยปูเนี่ยโอ้ขี้กรอบเนี่ยจอเนี่ยโอ้ขี้กรอบเสือกรอบเนี่ยตากวยรถบริคาเมโอเมลี่ชอบเวียเมลี่กวยกว่าลิมได้เลยเมลี่ตาตุยาก็ได้ไม่อยากในเดือดที่ว่ากวยปะเนี่ยว่ากวยก็ได้ว่าสู้อะไรตาบุตาบาลอดเจ็ดจริงไม่ได้มีเลยตาบุตาบาลอยนี่เดี๋ยวที่รอบอ่ะปากกล้วยได้ไปหยอกกล่อมเลยเด็กกล่อมหรอนายไม่ตรูกล่อมนี่แฮปเปอร์เราพลาเราคุยๆเรามาเดี๋ยวพอเราว่ากล่อมได้ตัวอย่างมันรู้เสียคนนี่ถ้าคาเลยดอกเตี้ยเปียตือไปมาเนาะช่วงนี้ราคาดอกก็เปียตืออยู่กับเตี้ยเปียตือเอาไว้ที่ไว้ได้ปอดอ่ะป้าตาก่อนป้าได้กันแล้วพาร์ตี้ด้วยกันนี่พาร์ตี้ด้วยกันเนี่ยไว้ได้ก็มาดูเราจีช่วงโมงเนี่ยมาดูเรากันนี้บอกเออพาร์ตี้หรือไงเนี่ยเว้ยปานไล่เราไว้ได้เลยเฟซบุ๊กเนี่ยเราไว้ดูไว้ได้ก็สุริคู่ก็สุริคู่กันเลยประเดี๋ยวเคทีเอเลยเคทีเอเลยเนี่ยว่าแกได้ค่ะเนี่ยเว้ยสู้เราไว้ได้ไปดูกว่าเราได้ไปดูเดือพูดเราไว้ได้ก็สุริคู่ดอได้แล้วก็สุริคู่เนี่ยนกท้าบ้านหมานกก่อนปากกันยาพ่อแม่ดอแล้วอุ้มงูเหวี่ยงเราเคลื่อนไปก็มาก็สุริคู่ในก็สุริคู่เลยตัดเตียเนี่ยเป็นมีกว่าเลยตัดสู้ตัดสอบพวกเนี่ยทั้งบ้านเตียแล้วก็สุริบุเตียแล้วก็สุริบุวิบลาดอกว่าเลี้ยหาวเลยก็เคลื่อนดูในตลบอ่ะเอาได้ไหม
ခမောင်းနဲ့ကပောက်လည်းကောသူလည်းဘူးတကပတ်တေလည်းကောသူလည်းဘူးတော့ကေလာဒိုလည်းကောသူလည်းဘူးမင်းမင်းပါရှော်လာတကောလောက်တွေ့တော့ပါဒိုင်းလည်းကောသူလည်းဘူးလောက်ပါရှော်တော့တင်းလာတာအဝဲနေရတယ်နမေကွာလည်းတီယာကောပါတသုရသောနာကေဝလည်းဖော်သက်စာမင်းမင်းလည်းနမေဟာတေလည်းပါတီပါကောရတဲ့နေလက်ခီတဲ့နဲ့ကြာတာကောခဲသေးလာတဲ့ကေဖော်သက်စာအဝဲနေတခါတလည်းရတော့တဲပြနေမဟုတ်နေကြတာလည်းယူကောနေဝဲမစ်စညာနေယူတို့မစ်စညာယူတို့တို့နေတဲ့ဝဲတာပါဟုတ်လေနက်ကေရနေနေယုတ်တော့ရနေနမတီဝရလကောစုလေဘူးနော်နမကြောက်ခေါ်လေယုတ်ကောရနေโอเคဘာမေဖောနာယုတ်မေဖောနာရနေနကေမဒလီလေလာနမပြလာကောစုလေကိုအာနာဘကောစုလေဖို့အဒွန်တန်လောဖဲလာတော့မေဘရှေကနလေကောစုလေဘူးတော့ဘချနာတော့တော်တော်ရနေပေါ့အဝါရနေလက်ခိနေယုတ်နေဒူတော့ဝရဘလောကောရလေ understand and deployment နေတာဝနေနမိုးတော့ဘတို့ဘပလာတိလာချေလာနေယူဒူတော့ဝရတနာပေါ်ပကောလေမာကောရနေမသေးဝကထတော့ဝရလီခါခါဝမဝသိမမမလေးနမင်းလေအော်လေတီတီဘေကတ်ဘေကလေးသိပါနေအဝရနမင်းဒိုရတော်ကောသူလေးခိုးဝါကြကြနေတာခက်ခဲရတဲ့ဒိုရတော်ကောသူလေးခိုးဝါရူဝရရူပါဒိုဝရူဒါတူရေဒါပါသုဘတာဝါဒါတူရေဒါဖတိလကအော်ရူတေဝသနီရေအော်လေယူကောနေနီလူချီပလေဒူနီရာယူဘာတာဒေါ်လာမခမောဝါလေဝါလေယူကောလေပတ်သက်စာတော့ဝါမနီကောသူလေးခိုးဝါမနော်ဒေါ်တာတီကောသူလေးခိုးဝါရူတမီတလာပမပါပါလောပစနာကင်းနော်ကောကောသူလေးခိုးဝါရူတကပထူရော်လေကောသူလေးပူတော်ဝင်မာတယ်တက္ကပရှေ့ကြရလေဘာလို့လဲတက်လာလာကြတယ်ဖောက်မှာဝင်အဝင်နေတခါတော့နောက်ကွာတွေ့နေနမေလေဝဲလေလော်ဖော်သက်စားနေတယ်ကောသူလေခိုးဝင်နမထေတော့ခိခာငကပထေတော့ရလေကောလေတက်ကောလာငကပထေတော့ကောသူလေတက်ကောလာငကပဟောကောသူလေခိဖို့ကော့ဖို့နေငကပဟောအဝခိုးဝင်ငကပဟောခိခာငကပထေတော့နော်ဝင်နေလော်ချရလေပါတယ်နော်လေမဲတော့ကေဝရလေကောသူလေခိဖို့ကော့ဖို့ဝရတော့ဒိုးလေကောသူလေခိဖို့ကော့ဖို့အာမနော်ရိုတေဝရရကောသုလေတေဘကောဘောရူမာတိတေတိုင်ကောကိုဝဲနာရမှာရကောသုလေတာကောလာပတော်လာထူရနဲ့ကောသုတူတာကောလာတယ်ကောလောကောလေဂရိခတာတို့ဟောဝင်တာကောလာอืมအာဝင်ရရနေနမေမှာခိခါရရနေဝင်နေတမတာမတက်ခဲလနဲ့အမေကအကဘကဲတာလေအကဘကဲရတာလေကောသုလေပုံမနော်ကောဒီလေရတယ်တာဝဲပါကညတောက်တာခါရင်သိညာတော်တော့ဘာတထူရနဲ့ကောသုလေခို့ရတော့တကားနီးရသူကကိုယ်တော်ကတူလေခုကနော်အရိုးရပါလေလောက်ကတော့တကကြတေးဝင်နေပါ။ညာအမရနမင်တဲနမင်တဲလည်းလောက်ကကတူလေခုကရဗမန်လည်းဒိုပီယောခုကဗမန်လည်းဒိုပီယောပါစပို့နေလား။လွန်လည်းဒိုပီယောခုကလည်းဒိုပီယောပါစပို့လာတယ်ကိခါကပီယောလာတယ်။ဘလော့ခ်ကတော့လိုရပါတာပါနေပေါ့။ဟိုရခက်ခါတို့ပါတို့ပါတို့ရပါအဲ့ဒေါ်လာဟိုတော့ကြခုကရဝဲ။မြန်ရဝဲဒေါ်လာကဲကတူလေခိဖို့ကောက်ဖို့ဝတဲ့တော့ကဲပီယောတိဖို့ကောက်ဖို့ပါ။မြန်နော်။အခုနေတော့မိသားကကောက်ခါလေပါညောတပ်ပတ်ချေတော့ရတရရကနေဟိုလူဘက်ကလောနေလေတမောလေးပါဘာလဲကေရာခုနဖာတို့ဖို့လာရေလားအဝရတေဝရမူလာလေဒေါ်နေပါမူလာလေဒေါ်ကောက်သူလေခို့ပါရေတေဝရမဆန္ဒကေရီကောက်သူလေခို့ပါတို့နေပါနော်တဘလောပါတော့တော့ရည်ရည်ပါတာကသီးလောက်မှာခက်ခဲတွေတော့ထူတော့ကောက်သူလေခို့ပါတခါတို့ပတဲမှာလဲအာဝရလေတေဝရလေပွားကတူလောပါတော့ပါမဆန္ဒကေရီပွားချာကတူလောပဲတော့ကောက်သူလေခို့ပါတော့ပါသေးတဲ့တာထူတော့လောကသူလေပူပါမေတ္တထူတော့ဖဲ့လေရုပ်တေတပါပါအာအဝဲနေမှာနော်ခုနေတော့ပြန်ကတဲ့ကောလို့ပါတယ်နော်နေတဲ့တော့ဒိုကောသူလေခုတ်ပေါ်ရတာလောပါတီရကပါတီရကမာဝနဲ့ခေါ်လို့တာကြီးဝင်ပါပါတယ်နော်နေမင်းလေကောသူလေခုတ်ပေါ်တိုင်မထူတော့လောကသူလေပူချာချာနာနာတော့မိဟာလာလောကသူလေပူဒီချုံပါကမြောက်ပေါ်ကဒိုကောရတယ်တော့ပါတယ်တော့ကောသူလေခုတ်ပေါ်ကဒီဖလာလေဘလောက်ကလေတာထူတော့လောကသူလေပူပါမေတ္တထူတော့ဖဲ့လေဖလော်ရုပ်တေတပါတော့လေတာကြီးနဲ့ပါမော်နော်ဝင်နေရတရတရကောသူလေခုတ်ပါရူတလပါတာကင်တမထရလကောသူလေပူရူတာကဒိုးဘလော့ခ်ရတကလေသာတီပါတယ်တရရနဲ့အဲတာချိုခလေတကရလောမြာဟုတ်ကမူရေရှိရှိမော်ရီတေပါပါဟိုနေမိတတာဖတ်တို့လောပဲပေါ့ညာတကလူမြာကောမနေနဂါရီနတပချရီနကဘလေရီတာပချရကလေလမတပချရီနတလေရီတာပချရကလေပါရီတာအတလေတူဝဲနော်လို့ပါနေမြာဟိုနေတာဟန်ရီတလေရတော့ဟိခိုင်းနော်နေဝယ်ကြီးလောက်မှာနော်ဟိုနေအဝယ်နေမိသားရဲ့ခွဲနော်ပါကောကတယ်လောက်ပါတယ်ပါလာတာကတော့ဖတ်ပြီးတော့တဲသားနေဒီကနေ့တော့လောသာဘတ်တို့ရေလောသာခုရေလောသာဥရေမြာဟိုနေလောချုံမို့ရေမော်နော်ဟိုနေအဝယ်နေတော့တဲသူထိုင်ရပွဲလောတပ်ပြတော့ကိုကတယ်လောပါဒိုနတ်တော့ပို့